ສຽງວິຫົກຈະບໍ່ທົນ. ໃນເມື່ອການງຽບບໍ່ແມ່ນຄຳຕອບທີ່ຖືກຕ້ອງ, ຜູ້ຈັດການໃຫຍ່ໄດ້ຮັບການມອບໝາຍຈາກບອດນຸ, ຕຽມທີມທະນາຍ, ຕຽມລຸຍຟ້ອງ, ກຽມຄີບອດ, ຕຽມໂຕໄວ້ໃຫ້ດີ. ກາບທັກທາຍມາຊ່ວງຄ້າຍແລງທ່ານຜູ້ຊົມເນາະ, ມາພົບມາພໍ້ກັບຂ້ອຍເຈ ບ່າວລາວອີກແລ້ວ. ມື້ນີ້ຄລິບນີ້ບໍ່ຄິດບໍ່ຝັນວ່າທາງສຽງວິຫົກເຂົາຈະພາກັນເຮັດເຊັ່ນພວກກຽນຄີບອດມາຄອມເມັນແນວເສຍໆຫາຍໆໃຫ້ກັບວົງສຽງວິຫົກ, ບໍ່ວ່າຈະຄອມເມັນເລື່ອງລາວກ່ຽວກັບບອດນົກ, ບໍ່ວ່າຈະຄອມເມັນກ່ຽວກັບນ້ອງອາອາຍ ຫຼືຄົນໃນອົງກອນຂອງສຽງວິຫົກ. ມາໃນມື້ນີ້ເຫຼືອອົດເຫຼືອທົນ, ໃນທີ່ສຸດກໍໄດ້ໃຊ້ກົດເຫຼັກຈັດການພວກຄົນບໍ່ຫວັງດີ. ງານນີ້ອາດຈະໄດ້ກິນເຂົ້າຟຣີຢູ່ໃນຄຸກກໍເປັນໄດ້ເນາະ ທ່ານຜູ້ຊົມເນາະ. ທັກທາຍສະບາຍດີກັນຊ່ວງສາຍໆ ຈະເຢື້ອງເຂົ້າແລງໆ. ປັດຈຸບັນນີ້ຕອນເຈ ບ່າວລາວເຮັດຄລິບກໍຢູ່ໃນຊ່ວງ 3 ໂມງ, ແດດກໍຮ້ອນປ້ຽງໆ, ມື້ເຊົ້ານີ້ຝົນຕົກປ່ອຍໆ, ຕົກມາຕອນສວຍກໍແດດຮ້ອນ. ບໍ່ຮູ້ວ່າມື້ແລງນີ້ປະມານ 7-8 ໂມງນີ້ ພາຍຸຈະເຂົ້າ ຝົນຈະຕົກຫຼືບໍ່ເນາະ. ຄັນຕົກ ເຈ ບ່າວລາວກໍວ່າຈະໄປໄຕ່ກົບໄຕ່ຂຽດຄືມື້ຄືນນີ້, ມື້ຄືນນີ້ໝານແຮງທ່ານຜູ້ຊົມເນາະ. ແຕ່ວ່າໝູ່ຄູ່ຂອງເຈ ບ່າວລາວຊວນກັນລົງນ້ຳງື່ມວ່າຊັ້ນ, ຊວນກັນໄປຫາປູຫາປາ, ເພາະມື້ກ່ອນນີ້ເຈ ບ່າວລາວເຫັນເຂົາເຈົ້າໄປຕົກເບັດເນາະ, ໄປໃສ່ເບັດ ຕົກເບັດ, ເຂົາເຈົ້າເອົາແມງອັນນ່າ ແມງເມົາສຽບ, ໂອ້ຍ ປ່ອນລົງໄປໂຕສ່ຳນີ້ສ່ຳນີ້, ປາຈັກປາອີ່ຫຍັງບໍ່ຮູ້, ປາສະກາງ ປາຕະພຽນ ພາສາໄທເອີ້ນວ່າປາຕະພຽນ. ໂອ້ ໂຕໄດ້ສ່ຳຝ່າມື, ຝ່າມືສະອອນເດ້ທ່ານຜູ້ຊົມ. ເຫັນເຂົາຕຶກໄດ້ ເຫັນເຂົາເຮັດໄດ້ ເຮົາກໍຢາກເຮັດຄືໝູ່ບາດນີ້ເນາະ. ກັບຄືນມາສູ່ຫົວຂໍ້ຫຼັກຂອງພວກເຮົາທ່ານຜູ້ຊົມ. ເມື່ອ 1 ຊົ່ວໂມງທີ່ຜ່ານໄປ, ຜູ້ຈັດການໃຫຍ່ໝໍລຳແຟນຄລັບ.com ຫຼືວ່າລຸງໃຫຍ່ຂອງນ້ອງອາອາຍ ໄດ້ອອກມາເຄື່ອນໄຫວ ໂພສ ແລະ ພ້ອມຂຽນແຮັດແທັກວ່າ 100 ຄວາມໝາຍວ່າ 100% ຕ້ອງຈັດການພວກນີ້ແນ່ນອນຫັ້ນແຫຼະເນາະ. ເພິ່ນອອກມາໂພສວ່າ ຮັບໂຈດຈາກບອດນຸ ຕຽມທີມກົດໝາຍ ຍື່ນຟ້ອງມືກຽນຄີບອດ ຄອມເມັນໄຮ້ສະຕິ, ແຮັດແທັກ ຄຳຂໍໂທດເປັນເງິນສົດເທົ່ານັ້ນ. ຈົບບໍ່ພວກເຈົ້າ, ຈົບບໍ່? ການທີ່ເຂົາງຽບບໍ່ແມ່ນວ່າເຂົາໂງ່ເຂົາຈ້າ, ການທີ່ເຂົາງຽບບໍ່ແມ່ນວ່າເຂົາບໍ່ກ້າຕອບໂຕ້ເຈົ້າ. ບາງຄັ້ງມັນລໍຈັງຫວະເວລາ, ຖ້າເຈົ້າໄປຄອມເມັນຄັ້ງໜຶ່ງສອງຄັ້ງ ເຂົາກໍຊິວ່າເຈົ້າວິພາກວິຈານກົງໄປກົງມາ. ແຕ່ຖ້າເຈົ້າຄອມເມັນເປັນຄັ້ງທີສາມ ຄັ້ງທີສີ່ ມັນບໍ່ເອີ້ນຄຳວ່າວິຈານ, ມັນຈົງໃຈຈົງແຈ້ງ, ລັກສະນະຄືໂຈມຕີ, ສ້າງຄວາມເສຍຫາຍໃຫ້ແກ່ອົງກອນ ແລະ ສິນລະປິນຂອງເຂົາ. ເພາະສະນັ້ນແລ້ວ ການທີ່ເຂົາອອກມາຕອບໂຕ້ຄັ້ງນີ້ ມັນກໍສົມຄວນ. ບໍ່ມີເຫດມັນກໍຈະບໍ່ມີຜົນ. ບໍ່ຢາກໃຫ້ເຂົາຟ້ອງ, ເຈົ້າກໍບໍ່ຕ້ອງໄປຄອມເມັນໃຫ້ເຂົາເສຍໆຫາຍໆ, ມັນກໍຈົບ. ແລະ ຄັ້ງນີ້ເຂົາໜ້າຈະໃຫ້ໂອກາດເຂົາຫຼາຍຄັ້ງແລ້ວ. ເຂົາບໍ່ເວົ້າ, ເຂົາບໍ່ວ່າ, ຄົນຄົນນີ້ກໍຈະເຂົ້າມາຄອມເມັນສ້າງຄວາມເສຍຫາຍຕະຫຼອດຕະຫຼອດ. ຄົນເຂົາບໍ່ປາກ ບໍ່ໝາຍຄວາມວ່າເຂົາບໍ່ກ້າ. ເຈົ້າເຮັດເທື່ອໜຶ່ງສອງເທື່ອ ເຫັນເຂົາບໍ່ເວົ້າ, ແທນທີ່ຈະຢຸດ, ຄົນສ່ວນໃຫຍ່ຖ້າເຂົາບໍ່ເວົ້າເທື່ອໜຶ່ງສອງເທື່ອ, ເທື່ອສາມເທື່ອສີ່ ເຂົາຈະຈັດການເຈົ້າ. ຄົນທີ່ບໍ່ເວົ້າ ມັນຈະຈັດການແບບເດັດຂາດບາດດຽວ. ໝາເຫົ່າມັນຈະບໍ່ກັດ. ຖ້າກໍລະນີວ່າເຈົ້າເຂົ້າໄປຄອມເມັນໂຈມຕີວົງເຂົາຄັ້ງໜຶ່ງ, ເຂົາອອກມາຕອບໂຕ້ຖຽງເຈົ້າແປງແປງ, ເຈົ້າເຮັດຄັ້ງທີສອງກໍອອກມາຕອບໂຕ້ຖຽງເຈົ້າ, ອັນນັ້ນເຂົາອາດຈະບໍ່ຄ່ອຍກ້າທີ່ຈະແຈ້ງຄວາມທາງດ້ານກົດໝາຍ. ເຂົາບໍ່ມັກຄວາມເນືອງນັນ ແລະ ມັນຫຍຸ້ງຍາກ. ແຕ່ວ່າບຸກຄົນໃດທີ່ເຈົ້າເຮັດໃຫ້ເຂົາແລ້ວຄັ້ງໜຶ່ງສອງຄັ້ງ ແລ້ວເຂົາບໍ່ຕອບ ເຂົາບໍ່ໂຕ້, ເວລາທີ່ເຂົາເຮັດມັນໜັກໜາສາກັນເດ້, ຂ້ອຍຈະບອກໃຫ້. ຫຼັງຈາກທີ່ເຫັນທັງຜູ້ຈັດການໃຫຍ່ອອກມາໂພສແບບນີ້, ຄົນກໍເຂົ້າມາໃຫ້ຄວາມສົນໃຈ, ໂອ້ຍ ເຂົ້າມາຄອມເມັນຖະຫຼົ່ມທະລາຍ. ຕ່າງຄົນຕ່າງມີຄວາມຄິດ, ມາເບິ່ງດູວ່າຄອມເມັນສ່ວນໃຫຍ່ເຫັນດີເຫັນພ້ອມໃຫ້ທາງແສງວິຫົກຈັດການຂັ້ນເດັດຂາດແບບນີ້ບໍ່? ດຽວເຈບ່າວລາວຈະໄປອ່ານສູ່ຟັງເດີ. FC ຄົນແລກເພິ່ນກໍບອກວ່າ ຄວາມງຽບ ຄວາມງຽບ ໄມ່ໃຊ້ໄດ້ກັບຄົນພວກນີ້ ຄົນດີທຳໃຫ້ຄົນຊົ່ວ ຄວາມດີທຳໃຫ້ຄົນຊົ່ວ ຄິດໄມ່ດີຫຼອກຄ່ະ ຈະສູ້ກັບຄົນເລວ ເຮົາຕ້ອງເລວກວ່າ ໂດຍໃຊ້ກົດໝາຍທຳງານ. ຜູ້ຕໍ່ມາບອກວ່າ ເຫັນດ້ວຍກັບຄອມເມັນນີ້ນະ ເຫັນດ້ວຍ ເຊຍຄ່ະ ສຸດຍອດມາກໆຄ່ະ ຈັດເລີຍຄ່ະ ຈະໄດ້ເຂັດ. ຄົນຕໍ່ມາ ຈັດເລີຍ ເອົາໃຫ້ເຂັດໃຫ້ຫຼາບໄປເລີຍ. ສຸດຍອດຄ່ະ ເຫັນດ້ວຍມາກໆ ຕ້ອງຈັດການເອົາຈິງເອົາຈັງກັບຄົນແບບນີ້ ຈັດໆໄປເລີຍຄ່ະ ພວກມີແຕ່ຄວາມຄິດລົບໆ ຕ້ອງເຈີບ້າງ ຈະໄດ້ຫຼາບຈຳ. ດີງາມຄ່ະ ຄົນກົວທີ່ສຸດຄືຈະຕ້ອງເສຍເງິນ ຈັດການໃຫ້ເຖິງທີ່ສຸດຄ່ະ ໃຫ້ເປັນເຄສຕົວຢ່າງ. ຈັດເລີຍຄ່ະລຸງ ຈັດເລີຍຄ່ະລຸງໃຫຍ່ ຄົນເຂົາຈະໄດ້ຮຽນຮູ້ໃນການຄອມເມັນບ້າງ. ອັນນີ້ກໍຄືສ່ວນໜຶ່ງຂອງບັນດາຄຳຄິດຄຳເຫັນຂອງບັນດາ FC ແຟນຄລັບ ທີ່ມີຄຳເຫັນຫຼັງຈາກທີ່ລຸງໃຫຍ່ອອກມາປະກາດບອກວ່າຈະຟ້ອງພວກກຽນຄີບອດທີ່ມາຄອມເມັນແນວເສຍໆຫາຍໆ. ທ່ານຜູ້ຊົມ, ມັນຄວນຈະເປັນແບບນີ້ຕັ້ງດົນຕັ້ງນານແລ້ວ. ບາງຄັ້ງຄົນທີ່ມາຄອມເມັນກໍບໍ່ຮູ້ຂໍ້ມູນຂ່າວສານເຊີງເລິກ, ແຕ່ຄອມເມັນເອົາຄວາມສະໃຈ, ແຕ່ວ່າໄປແຕະຕ້ອງເຮັດໃຫ້ກະທົບຈິດໃຈຂອງສິນລະປິນພາຍໃນວົງເຂົາ, ເຮັດໃຫ້ວົງເຂົາເສຍຫາຍ. ຫຼາຍຄັ້ງຕໍ່ຫຼາຍຄາວ ເຂົາກໍຈະຕ້ອງອອກມາປົກປ້ອງສິດຂອງເຂົາ, ມັນກໍເປັນເລື່ອງທຳມະດາ ທ່ານຜູ້ຊົມເອີຍ. ເພາະສະນັ້ນລະ ເຮົາຕ້ອງຕິດຕາມການທີ່ອອກມາແບບນີ້, ຕ້ອງມີໃຜຈັກຄົນໜຶ່ງແຫຼະເດືອດຮ້ອນ. ປັດຈຸບັນນີ້ກິນເຂົ້າບໍ່ລຳ ກິນນ້ຳບໍ່ແຊບ, ນອນບໍ່ໄດ້ ກະສັບກະສ່າຍແນ່ນອນ ຫຼັງຈາກທີ່ເຫັນ. ຄ່ຳຄືນນີ້ບໍ່ຮູ້ວ່າຈະນອນໄດ້ຫຼືບໍ່. ມື້ອື່ນຕື່ນເຊົ້າພວກເຈົ້າໄປເຄຍເບິ່ງໂລກໂຊຊຽວເດີ, ເຫັນໃຜຂຸມຕາດຳຂຸມຕາແລ້ ແມ່ນຄົນນັ້ນແຫຼະຈະຖືກສຽງວິຫົກຟ້ອງ ເປັນເຄສທຳອິດ ເປັນເຄສຕົວຢ່າງ. ເອົາ ຄລິບນີ້ເອົາມາຝາກເອົາມາຕ້ອນກັນພຽງສ່ຳນີ້. ຝາກທຸກຄົນກົດໄລ ກົດແຊ ກົດຕິດຕາມ ເພື່ອຈະບໍ່ພາດໃນຄລິບຕໍ່ໄປ. ທີ່ສຳຄັນຢ່າກົດຂ້າມໂຄສະນາ. ໃຜມີຄຳຕຳໜິຕິຊົມ ຄຳຄິດຄຳເຫັນ ຂໍຄວາມກະລຸນາຄອມເມັນມາໄດ້. ພົບກັນໃໝ່ໃນຄລິບໜ້າ. ສຳລັບຄລິບນີ້ ຂໍກ່າວຄຳວ່າ ສະບາຍດີ.